ܫܠܡܐ ܥܠܘܟ ܐܚܘܢܝ ܒܘܪܝܣ. ܒܫܝܢܐ ܡܠܦܢܘ ܠܩܝܠܚ ܕܐ ܕܪܟܐ ܣܘܟܢ. ܐܝ. ܟܠܢ ܕܡܕܝܕ. ܟܠܢ ܒܢܘܩܙܬܘ ܡܫܡܗܬܘ. ܫܪܘܠܘ. ܒܫܘܩܘ ܥܠܝܬܘ ܕܡܕܝܕ ܐܘ ܟܝܬ ܢܛܪܥܘ ܕܐܘܟܢ ܥܠܘܝܘ. ܕܡܕܝܕ ܠܘ؟ ܡܕܝܕ ܗܢܘ ܐܫܡܝ ܐܘܟܢ ܥܠܘܝܘ ܕܘܟܬܘ ܢܘܩܙܬܘ ܡܫܡܗܬܘ. ܗܪ ܟܝ ܛܪܥܝܕܝܘ ܡܬܟܬܝܘ ܕܘܟܬܘ ܡܟܬܒ ܙܒܢܝܬܘ. ܘܝܘܡܘ ܕܓܘܢܚܐ. ܘܝܘܡܘ ܕܓܘܢܚܐ ܕܘ ܣܝܦܘ. ܠܡܕܝ ܡܠܬܡܝ. ܕܪܓ ܪܬܝܐ ܓܝܪܢ. Birazcık ܕܟܪܝܓ ܡܪܒܟܝ. Açabilir misin? ܕܩܩܝ. He? Teşekkür ederim. ܐܝ ܟܦܬܚܘ ܠܗ. ܐܝ، ܒܣ ܡܚܟܝ ܐܘܟܐ، ܡܚܟܝ ܬܚܘܠܘ. ܣܒܝ. ܐܝܘܡܝ ܕܓܘܢܚܘ ܕܘ ܣܝܦܘ، ܡܠܬܡܝ ܡܕܝܕ ܒܝܢ 70 80 ܥܠܝܡ̈ܐ. ܒܢܘܬܐ ܘܐܒܢܝ ܥܡܪܝ ܒܝܢ 3، 4 ܗܘܠ 7، 8 ܫܢ̈ܐ. ܡܠܟ ܚܒܪ. Teşekkür. ܡܠܦܢܘ ܡܚܟܝ. ܒܬܪ ܡܘ ܣܝܦܐ ܐܘܟܢ ܒܕܠ ܡܘܪܝ. ܡܬܝ ܠܝ ܐܝܩܪܬܘ ܡܪܕܢܘܝܐ ܐܫܡܝܐ ܡܝܘܢܐ ܒܩܠܘ. ܘܒܬܪ ܡܢܝ. ܡܘ ܥܡܝܕܢ؟ ܠܘ ܟܘܪܕܘܝܐ. ܒܬܪ ܠܘ ܥܡܝܕܢ ܫܩܝܠܝ. ܐܘܟܝ. ܦܢܘ ܒܘ ܙܒܢܐ ܕܡܬܝܢܘ ܒܢܫܬܝܬ. ܐܘܟܢܢܘ ܕܒܙܝܪܟܝ ܕܒܪܗܘܝ. ܘܕܒܪܘ ܕܒܓܘܘ ܘܡܪܕܘ ܕܒܚܠܦ. ܗܡܐ ܡܓܝܪܢ ܕܝܕܢ. ܗܪ ܟܝ ܡܚܬܝܘ ܐܚ ܡܘܪܝ ܘܛܥܢܬܝ ܘܗܪ ܟܝ ܠܠܥܠ ܦܬܩܘ ܕܡܚܝ ܒܪܟܝ. ܐܝ ܒܣ ܥܠܥܠ ܡܢܝ ܟܡܠܬܡܝܘ ܐܢܐ ܠܘ ܡܟܡܝܘ ܠܟܘ ܕܫܝܬܘ ܒܦܬܚܘ ܕܘ ܬܪܥܘ. ܗܪ ܟܝ ܦܝܫܚ 10 ܝܘܡ̈ܐ ܠܟܘܕ ܥܝܢܐ 10 ܝܘܡ̈ܐ ܗܪ ܟܝ ܡܪܟܝ ܡܫܝܥܢܐ ܒܘ ܒܘܩܘܪܘ ܕܥܙܝܙ ܡܗܡܕܘ. ܡܫܝܥܢܐ ܥܝܡܢܝ ܠܢܚܠ، ܠܩܪܝܬܘ ܕܢܚܠ. ܬܡܐ ܡܪܒܢܐ ܡܪܒܢܐ ܐܘܢܐ ܡܘܪܘ. ܡܢܝ ܨܦܢ ܒܡܪܕܐ ܒܩܘܠܫ ܕܢ ܐܢܓܠܝܣ، ܡܬܢ ܗܘܠ ܐܕܢܐ ܠܒܝܬ ܝܬܡ̈ܐ، ܟܬܘܐ ܒܘ ܒܘܩܘܪܘ. ܒܝܬ ܝܬܡ̈ܐ ܕܘܬܪܘܝܐ ܒܝܕܢܐ. ܐܗܐ، ܐܘܟܝ. ܥܝܡܐ ܡܪܟܐ 1915. ܐܝ. ܡܬܢ ܬܡܘ ܒ19، 14 ܘܨܦܢ ܒܠܒܢܘܢ. ܗܢܘ ܓܒܪܝܠܐ ܣܥܕܘܢܝ ܘܟܝ ܡܪܟܐ ܐܙܠ ܬܡܘ. ܟܬܘܐ ܥܠܝܡ̈ܐ ܕܙܢܘ ܡܪܟܐ. ܫܪܘܠܘ، ܝܐ. ܗܢܝ ܐܡܘܪܗ ܕܩܛܠܝܘ. ܐܝ، ܐܝ، ܐܝ. ܘܗܢܝ ܦܝܫ ܘܠܝ ܡܘܪܝ، ܐܚܢܐ ܥܡܝ ܐܙܢ ܡܢܚܠ ܡܛܝܠܢ. ܒܬܪ ܝܘܡܘܬܘ. ܗܪ ܟܝ 70، 80 ܥܠܝܡ̈ܐ ܗܘܢܐ ܡܘܪܘ، ܗܘܠ ܚܠܨ ܘܩܛܠܘ ܘܗܢܘ. ܡܫܝܥܢܐ ܠܢܚܠ ܥܘܡܪ ܒܝܬ ܕܢܚܠ ܗܘܢܐ ܡܘܪܘ. ܘܥܠܝܡܢܝ ܟܠܝ ܕܝ ܡܚܠܨ ܘܠܐ ܬܡܘ ܒܢܚܠ ܠܐ ܬܝܘܟܐ؟ ܐܝ. ܡܢܝ ܟܡܢܘ ܨܦܢ ܡܪܕܐ ܒܩܘܠܫ ܕܢ ܐܢܓܠܝܣ. ܘܡܢܝ ܐܙܢ ܡܬܡܘ ܢܩܝܠܝ. Çok teşekkürler. ܠܐܕܢܐ. ܗܐ. ܗܐ، media please. ܗܐ، ܒܙܒܘܪܐ. Evet, ܗܐ. ܥܡ ܓܒܐ ܕܘܟܢ، ܥܡܠ ܗܪ ܟܝ ܥܨܪܘܬܐ ܕܘܟܢ̈ܐ ܠܠܬܚܬ ܘܠܠܥܠ. ܡܝܩܡ ܫܘܩܘ ܕܡܕܝܕ ܗܪ ܟܝ ܗܘܐ ܘܟܝ؟ ܫܘܩܘ ܡܫܡܗܬܘ ܟܬܘܐ ܓܠܒܝ ܥܘܕܘ ܗܪ ܟܝ ܘܠܠܥܠ. ܐܗܐ. ܗܘܕܘ ܟܪܟܘܬܘ ܕܡܕܝܕ، ܣܡܠܗ ܚܘܕܘܬܘ ܕܬܪܥܢܝ، ܕܣܝܘܪܘܢܢܝ. ܗܐ، ܟܘܡܚܘ ܥܠܝ ܡܚܕܬܢܐ ܠܐ ܬܝܘܟܐ؟ ܡܚܕܬܢܐ ܘܡܚܕܬ ܬܪܥܐ ܚܬܐ ܥܠܝ، ܟܢܛܪܝ ܢܘܫܘ ܕܡܟܪܝܠܢ. ܐܗܐ، ܕܘܒܢܐ ܠܝܟܪܝ. ܕܡܚܬܝ ܨܢܥܘܬܘ ܡܪܕܘܬܢܘܝܐ. ܐܗܐ. ܨܢܥܝܐ ܕܒܝܬ. ܠܓܢ ܠܘܟܐ ܣܝܡܝܠܐ ܠܒܠܕܝܐ. ܠܘܟܐ ܣܝܡܝܠܐ ܠܒܠܕܝܐ. ܗܕܐ ܚܕܘܢܝ ܡܣܝܟܝ، ܦܬܚܢܝ ܗܘܠ ܡܢܝ ܫܩܝܠܢ. ܗܪ ܟܝ ܡܬܚܐ ܕܘܟܢܐ ܓܘܙܒ ܚܡܪܘ. ܐܗܐ. ܚܡܪܘ ܕܘ ܥܡܝܕܢ ܝܘ ܠܐ ܬܝܘܟܐ ܝܐ. ܐܘܟܝ. ܡܠܦܢܘ ܬܠܘ ܗܘ ܫܡܝܐ. ܕܡܢܝܢܘ، ܕܡܢ ܗܘܐ؟ ܒܝܬܘ ܕܘ ܥܡܐ ܐܝܕܢ ܗܘܐ؟ ܡܚܟܝ ܠܝ ܘܡܠܟ. ܕܘܟܢܢܝ ܘܩܢܛܪܘܢ ܕܫܘܩܐ ܕܡܕܝܬ ܐܩܕܡ 78 ܫܢ̈ܐ ܗܪܟܐ. ܗܪܟܐ ܗܘܐ. ܕܘܟܢܢ ܫܦܝܪܐ ܛܒܐ ܗܢܝ ܗܘܐ. ܐܬܐ ܐܝ ܕܘܟܢܘ ܡܫܡܗܬܘ ܕܘ ܬܐܘܡܐ ܕܒܙܝܪܟ ܕܒܘܪܗܘܐ. ܐܬܐ. ܗܪܟܐ ܠܠܥܠ. ܘܩܪܓܐ ܐܢܘ ܕܒܬܪܘܟ. ܕܝܪܟ ܣܟܪܐ ܡܠܦܘܢܘ ܟܠ ܕܘ ܓܪܫ ܠܗ ܠܐ ܐܬܝ ܠܘܟ ܬܠܦܘܢ. ܠܘ ܡܫܓܘܠܐ ܣܟܪܐ. ܘܒܝܬܘ ܡܫܡܗܘ ܕܘ ܡܠܟܐ ܕܒܫܡܘܫ. ܗܢܐ ܕܘ ܡܩܒܠ ܕܝܕܢ ܫܡܝܐ. ܕܘ ܓܠܐ ܕܒܘܗܪܡܙ. ܐܝ. ܐܝ. ܗܪܟܐ ܐܝܘ ܡܕܓܢ ܚܘܬܘ ܩܬܘ ܢܘܫܝ ܒܡܕܪܬܐ ܐܬܝܘܝ، ܒܫܠܛܢܘܬܘ ܩܛܠܝܘ ܢܘܫܝ ܘܚܛܦܬܘ ܕܘ ܥܪܒܘ. ܟܬܒܘ ܕܘܟܬܐ ܕܦܝܫܟ ܕܒܘܓܪܐ ܕܦܢܟ ܒܣܝܓܘܢܝ، ܗܢܝ ܐܚܢܢ ܡܚܠܢ ܒܚܟܘܡܐ. ܗܢܝ ܕܝܕܢ ܗܘܝ، ܐܝ. ܐܝ، ܚܕ ܐܘܡܪ ܕܪܣܬܝ ܣܬܘ ܕܘ ܫܪܘܪܘ. ܟܡܘܫ ܠܙܘܟ؟ ܢܐ، ܢܐ، ܢܐ. ܗܪܟܐ ܚܘܢܘܬܘ ܡܫܡܗܬܘ ܕܣܠܝܡ ܕܒܘܚܘܓܐ ܗܘܐ ܗܪܟܐ، ܘܪܝܫ ܟܪܟܘܬܘ ܕܡܕܝܬ ܗܘܝ. ܣܠܝܡ ܒܘܚܘܓܐ ܢܩܪܘܝܐ ܩܐܝܬ ܗܘܐ ܠܗܪܟܐ، ܫܩܝܠܐ ܐܘ ܩܪܓܐ ܗܘܐ ܘܟܘܪܝ ܢܥܡܢ. ܥܡ ܚܕܘܕܐ، ܐܬܐ ܕܘܟܢܐ ܕܐ ܘܒܬܪ ܡܬܝܘ ܕܘ ܓܒܪܘ ܕܒܚܢܟܘ. ܘܒܬܪ ܡܘ ܓܒܪܘ ܕܒܚܢܟܘ ܡܬܝܘ ܠܝܚܩܘ ܟܬ ܣܡܪܟܐ ܩܘܢܝܛܪ. ܘܗܢܝ ܠܩܕ ܕܘܟܢܢܝ. ܟܬܘ ܩܨܘܒܐ ܘܬܪܙܝܐ ܚܝܘܛܐ. ܟܬܘ، ܟܬܘ، ܟܬܘ. ܐܘ ܕܘܟܢ̈ܐ ܟܠܗ ܣܟܝܪ̈ܐ. ܐܘ ܣܟܝܪ̈ܐ، ܣܟܝܪ̈ܐ. ܗܪܟܐ ܒܘ ܡܩܒܠ ܕܘܟܢܐ ܕܐ ܩܨܘܒܐ. ܙܒܢܝ ܘܒܨܪ ܗܪܟܐ. ܟܠܗ ܒܪܒܢܕ ܚܕܘܕܐ ܗܘܝܢܐ ܕܘܟܢ̈ܐ ܕܐ ܩܨܘܒܐ ܟܠܗ. ܦܠܝܓܐ ܗܘܝ. ܦܠܝܓܐ. ܟܬܘ ܚܡܫܐ ܕܘܟܢ̈ܐ ܕܐ ܩܨܘܒܐ ܒܪܙܢܘ. ܐܝ. ܟܬܘ ܗܪܟܐ ܚܠܘܩܐ ܘܚܝܘܛܐ ܘܙܘܓ ܒܬܪܝ. ܝܥܢܝ ܚܠܝܛܐ ܗܘܝܢܐ ܕܘܟܢ̈ܐ ܟܢܩܐ. ܝܥܢܝ ܠܐ ܬܘܐ ܟܠ ܚܕ ܡܝܕܐ ܕܡܢ ܚܕܐ ܕܘܟܢܐ ܕܗܘ ܟܠܗ ܒܪܒܢܕ ܚܕܘܕܐ ܘܚܕ ܡܝܕܘܢܐ. ܟܬܘ ܗܪܟܐ ܕܗܘ ܒܝܠܗ، ܐܬܐ ܓܒܢ ܕܗܘ. ܒܣ ܟܠ ܚܕ ܕܘܟܢܐ ܕܝܗ. ܣܦܣ. ܣܦܣ، ܣܦܣ. ܗܪܟܐ ܐܢܐ ܩܕܘܬܢܐ ܕܫܘܩܘ ܕܘ ܨܢܥܝ ܕܡܕܐ ܕܘ ܘܩܬܐ. ܟܬܘ ܗܪܟܐ ܐܟ 20 ܕܘܟܢ̈ܐ. ܬܘܟ ܡܨܘܪܝܢ ܕܣܬܝ. ܐܝ ܫܘܩܬܐ ܒܝܕܘܢܐ، ܬܢܟܝܐ، ܚܕܘܕܐ، ܕܥܒܕܝܘ ܒܘܬܩܘܪܐ ܗܪܟܐ. ܠܡܝ ܦܬܘ ܡܘ ܩܘܠܘ، ܕܐ ܟܘܝܟܟ، ܕܘ ܨܦܪ ܘܕܐ ܨܘܒܐ ܕܐ ܬܢܓܝܬܘ ܗܪܟܐ ܟܬܘ ܗܘ ܬܪܥܢܘ. ܗܢܘ ܡܥܒܪܘ ܟܬܘ ܗܪܟܐ ܚܢ ܐܘ ܟܝܬ ܐܝ ܩܝܣܪܝܐ. ܐܝ ܩܝܣܪܝܐ ܐܝ ܕܘܟܬܐ ܕܡܙܒܢܝܘ ܘܫܩܠܝܘ ܙܬ ܘܡܘܩܠܘ ܒܩܝܠܬ ܪܒܐ. ܟܬܘ ܢܘܫܝ ܡܝ ܟܪܟܘܬܘ ܘܬܢܘ ܚܝܪܝܘ ܣܝܡܝܘ ܒܘܩܘܪܘ. ܥܠ ܐܝ ܥܠܒܘ، ܥܠ ܐܝ ܪܛܠܘ، ܥܠ ܐܘ ܟܝܠܘ، ܠܘ ܠܗ ܬܪܝ ܫܟܠܬ، ܚܕܘܕ ܫܩܘܠ ܚܕܘܕ. ܐܝ. ܫܝܢܘ، ܫܝܢܘ. ܐܝ ܩܝܣܪܝܐ ܦܝܫܘܐ ܗܘܠ ܒܙܒܢܝܕܢ، ܘܢ ܚܙܝܘܠܝ. ܚܙܝܘܠܝ ܦܬܚܬܘ ܬܝܘ ܒܘܟܘܠ. ܐܡܛܢܘ ܚܝܬܐ، ܡܙܒܢܝܘ ܢܪܟܐ ܘܥܡܐ ܬܝܘ ܫܩܠܘ. ܘܠܝ ܫܬܐ ܕܟܡܘ ܦܝܫܘ ܦܬܝܚ ܕܪܟܐ ܡܠܟܘ؟ ܟܡܢܘ ܗܘܠ ܢܫܬܝܬ. ܗܘܠ ܢܫܬܝܬ. ܐܝ. ܝܥܢܝ ܟܘܬܠ ܒܘܠܘܟ ܛܘܠܘ. ܐܝ، ܡܐ ܚܙܝܘܠܝ ܢܘ، ܩܝܣܪܝܐ. ܘܩܨܪܘ ܪܒܢܘ ܕܡܢܝܘ ܡܠܦܘܢܘ؟ ܗܪܟܐ. ܗܢܐ. ܐܝ. ܗܢܝ ܝܒܘܬܝ ܕܘ ܝܚܩܘ ܕܒܡܚܝܢ ܟܡܢܘ. ܗܢ ܟܘܕܘ ܡܩܒܠ. ܘܗܪܟܐ ܥܕܘ ܡܪܬܢ ܠܘܚܢܐ ܕܝܘ ܘܒܝܬܘ ܒܓܘܕܝܣ ܫܠܒܝ. ܒܓܠܝܣ ܟܠܒܝ، ܐܢܝ ܕܫܒܬܝܕܢ. ܐܘܟܝ، ܐܘܟܝ. ܒܫܡܫܘ ܝܘܣܦ. ܘܗܪܟܐ، ܘܢܐ ܚܙܝܠܝ ܗܪܟܐ ܪܚܝܘ ܩܘܬܠ ܒܘܠܝ. ܪܚܝܘ؟ ܐܝ. ܗܢܝ ܐܚܢܢ ܩܡܢܘܟ ܚܕܘܕܐ. ܗܪܟܐ ܐܘܟܐ ܟܠܗ، ܠܐ؟ ܒܝܕܘܢܐ، ܬܢܟܟܝܐ، ܣܘܦܟܝܐ، ܡܢܩܠܐ ܣܝܡܝܘ، ܡܘܪܩܪܩ، ܕܟܘܟ ܙܗܢܘ، ܠܡܝ ܦܬ ܗܪܟܐ. ܫܪܘܠܘ. ܬܘܟ ܡܨܘܪܝܢܐ ܕܩܕܘܚܪܝ. ܗܠܟ. ܡܕܪܐ ܡܫܡܗܬܘ. ܕܡܢܝܘ؟ ܟܬ ܗܪܟܐ ܕܝܫܬܝ ܣܝܡܐ ܕܥܪܫܘܢܐ. ܠܦܘܬܘ ܘܩܬ ܗܘܝ ܢܩܝ ܘܓܠܒܐ ܢܕܦܬܘ. ܗܪܟܐ ܡܣܠܩ ܘܕܪܢܝ. ܐܡܪ. ܒ7 ܕܝܪܚܐ ܕܬܡܙ 1915. ܒܕܐ ܠܘ ܩܛܠܘ. ܫܪܐ ܠܘ ܩܛܠܘ ܘܡܚܘܝܘ ܘܬܢܗܝܒܘ ܘܬܒܘܪܘ. ܡܫܬܓܠܬ ܡܠܦܘܢܘ؟ ܒܣ ܡܫܬܓܠܐ ܠܘ. ܐܡܪ. ܐܫܩܘ ܩܘܢܐ ܘܕܘܪܘܬܘ ܢܦܠ ܠܫܬ ܒܢܐ ܒܕܐ ܠܗ ܟܘܬ ܪܝܚܘ. الله. ܥܕ ܐܡܪ ܠܝ ܒ7 ܕܝܪܚܐ ܕܬܡܙ 1915. ܡܫܪܐ ܠܘ ܩܛܠܘ ܒܝܘܙܘ ܘܬܢܗܝܒܘ ܘܬܫܠܝܚܘ ܕܡܕܝܬ ܓܠܒܐ ܪܒܘ. ܢܦܠ ܣܘܗܕܐ ܒܙܐ ܒܩܘܢܐ، ܣܪܝܘܝܐ ܩܛܝܠܐ ܡܕܝܘܝܐ ܒܥܨܪܘܬܘ. ܒܬܪ ܙܒܢܘ ܢܦܠ ܪܝܚܘ ܒܠܐ ܫܬܢܝ، ܐܝ ܫܘܠܛܢܘܬܘ ܕܝ ܥܘܬܡܢܝܐ ܒܡܕܝܬ، ܡܛܠܗ 15 ܙܠܡܬ ܙܙܘܝܐ ܠܡܕܝܬ ܕܡܢܕܦ ܙܐ ܒܩܘܢܐ. ܡܠܠܗ 7 ܘ18 ܓܘܒܘܢܐ ܡܠܐ ܫܬ ܚܡܢܝܐ، ܕܝ ܫܘܬܦ̈ܐ ܕܝܕܢ. ܡܐ ܓܘܒܐ؟ ܓܘܒܐ، ܐܝ. ܗܪܟܐ ܒܬ ܛܪܥܢܐ. ܘܒܝܬܘ ܕܒܥܡܝܫܥ ܘܒܝܬܘ ܪܒܘ ܩܛܘܠܐ 4 ܘ5 ܚܢܘܢܐ ܘܝܐ. ܚܠܬܐ ܒܣܝܡܘ، ܟܬ ܗܪܟܐ ܓܘܒܘ ܡܠܘܠܐ ܠܫܬ. ܟܬܘ ܒܝܢ 70 ܕܡܘܕܝ ܟܠ ܥܝܢܐ ܗܘܠ 120 ܠܫܬ ܗܪܟܐ. ܒܬܪ ܡܠܬܢ ܡܥܝ ܘܪܕܘ، ܠܡܘܪܘ ܕܒܝܬܘ ܡܦܩܢܐ ܡܚܠܩܢܐ ܒܓܘܒܘ ܒܩܦܐ. ܒܕܪܒܘ ܕܝ ܕܝܪܘ. ܐܒܘ ܬܢܝ ܕܒܟܠܘ، ܐܝ ܡܕܪܬܐ ܣܠܚܘ ܥܡܕܐ ܒܢܘܢܐ ܟܢܐ ܡܘܪܘ ܡܨܠܚܢܐ. ܐܩܕܡ ܫܢܬ 27 8 ܫܢ̈ܐ ܗܝܕܝ. ܗܫ ܕܬܢܐ ܐܒܘ ܬܢܝ. ܐܒܘ ܕܬܢܐ. ܘܗܢܝ ܒܝܬܘ ܕܒܥܡܝܘ. ܗܢܐ ܕܘ ܡܩܒܠ. ܡܚܟܝܢ ܚܘ ܟܝܟ ܥܠܝ ܒܥܡܝ. ܡܚܟܝ ܠܗ ܘܕܝܟ ܣܘܚܪܝܢܐ ܬܚܪܙܬܘ. ܐܝ. ܒܬܪ ܡܩܪܘܒܘ ܘܝܘܡܘ ܕܫܒܬܘ ܒܡܕܝܬ ܡܩܒܠ ܕܝ ܡܩܪܘܚܝܐ ܘܕܘ ܩܛܠܘ ܘܕܡ ܕܘܢܢܝ ܐܡ ܕܝܘܝ ܒܛܝܠܝ ܚܠܝ ܡܕܝܬ. ܘܚܕ ܡܗܙܡ ܠܗ ܡܗܙܡ ܠܗ، ܘܚܕ ܩܛܝܠ ܩܛܝܠ. ܒܥܡܝ ܓܒܪܝ ܐܡܪܝ ܕܘ ܒܝܬܢܘ. ܩܡܛܥܢ ܐܘ ܚܡܘܪܘ ܩܢܦܩܝ ܕܙܢ ܥܝ ܘܪܕܘ، ܗܪܟܐ ܒܙܐ ܒܩܘ ܐܘ ܚܡܘܪܘ ܩܢܘܦܠ ܬܚܬܘ ܛܥܢܘ. ܛܥܡ ܐܒܝܥܝ ܕܡܛܥܢܝ ܠܗ ܡܘܪܝܫܐ ܘܙܢܝܘ. ܠܘܩܘܢ ܩܦܠܐ ܕܠܘܣܛܘܝܐ. ܡܢܗܒܘܢܐ. ܠܘܣܛܘܝܐ، ܩܛܘܠܐ. ܩܛܘܠܐ، ܐܘܟܝ. ܡܢܘ ܡܪܝ. ܝܥܢܝ ܡܗܢܘ ܩܪܩܬ. ܐܝ. ܩܛܠ ܠܗ ܐܝܩܪܬܘ ܟܠܗ. ܡܕܐ ܥܠܝܡܬܘ ܥܡܪܗ 5 ܫܢ̈ܐ، ܠܚܡܕ ܠܗ ܬܚܬ 9. ܘܚܘܢܝܕܐ ܠܚܪܢܐ ܡܕܠܗ، ܘܟܬܘܠܗ ܚܬܘ ܚܪܬܘ ܠܚܪܢܐ ܡܕܠܗ. ܐܝ ܟܟܟܝ ܨܦܝ ܘܩܪܩܬ، ܒ7 8 ܫܢ̈ܐ. ܐܙܢ ܕܡܛܝܢܐ ܠܠܘܠܐ. ܐܡܝ ܗܘܝܢܐ ܠܡܘܪܘ ܡܪܘ ܠܡܫܦܪ ܬܘܐ. ܠܐܢܘ ܠܘ ܩܛܠ ܕܩܛܝܠܐ ܒܥܡܝ ܡܗܪܘ ܠܗ ܥܠ ܪܘܚܗ. ܥܕܘ ܟܬܠܗ ܢܒܓܐ ܘܐܢ ܢܥܝܡܐ ܢܥܝܡܐ. ܟܬ ܚܫܪܘܬܐ ܥܡܝ ܥܕܘ ܟܬܠܗ ܡܘܪܬܐ. ܟܬܠܗ ܢܣܘܢ ܥܡܝ ܓܠܒܐ ܒܣ. ܗܢܝ ܕܥܕܘ ܕܡܢܘܟ ܡܘܪܝܣ. ܠܐ ܬܣܘ ܓܕܬܐ ܘܝܢܐ، ܝܥܢܝ ܚܠܐ ܒܬ ܫܘܝ. ܚܬܝܬܘ ܠܐ ܬܐ ܒܣ ܟܠ ܡܢܣܬܝ. ܡܩܒܠܝ. ܡܘܕܢ ܒܘ ܡܝܕܐ ܕܗܘܝ. ܠܐ ܬܝܘܚܐ. ܡܘܕܢ ܡܝܕܐ ܕܗܘܝ ܘܡܩܒܠܝ. ܥܕܘ ܒܝܬܢܘ ܩܡ ܚܬܝܢܐ ܠܗ، ܩܡ ܚܬܝ ܠܗ. ܒܥܡܝ. ܗܢܘ. ܗܢܝ ܒܒܣܘ. ܗܪܟܐ، ܗܪܟܐ، ܗܝ. ܐܘܟܝ. ܐܝ. ܘܗܪܟܐ ܠܠܬܚܢܐ ܩܐ ܟܬܒܘ ܒܚܘܪܝ ܓܒܪܝܐ ܘܟܬܒܘ ܟܠܗ ܣܪܝܘܝܐ. ܡܩܪܘܝܐ ܒܕܐ ܕܝ ܫܘܬܦ̈ܐ ܕܝܕܢ ܗܪܟܐ. ܡܠܦܘܢܘ ܬܘܕܝ ܣܓܝ ܠܝ ܬܚܪܙܬܘ. ܡܬܝܩܢܘ ܗܘ ܝܘ ܐܡ ܣܢܐ ܬܚܪܙܬܘ ܒܣܡܬܘ. ܕܘܝ ܠܘܟ ܡܕܐ ܚܪܘܝܘ ܕܒܥܐ ܕܡܐ ܬܠܡܕ ܝܘ ܐܠܢܝ ܕܠܘ ܟܘܢܦ ܩܝܡܘܪܘ ܠܒܘ ܬܬܐ ܠܢ ܪܘ ܬܬܐ ܡܟܒܐ ܕܡܬܐ ܘܐܝܕܝ ܟܣܘܟܪܝܢܐ ܠܗ. ܟܢܛܪܝܢܐ ܡܢ ܟܠ ܚܕ ܡܕܝܘܝܘ، ܟܠ ܚܕ ܡܕܝܬܘ. ܕܦܩܝ ܡܘܪܘ ܠܘ ܡܪܕܘ ܬܬܐ. ܕܦܩܝ ܡܘܪܘ ܠܐ ܨܚܝܦܘܬܘ ܠܐ ܗܝܕܐ. ܟܝܦܐ ܕܦܘܝܫ ܕܝ ܕܢܝܘ. ܚܕ ܕܦܘܝܫ ܫܪܟܐ ܘܥܡܝ ܕܢܝܘ. ܟܕܘܝܢܐ ܠܗ ܡܘܪܘ، ܟܘܕܡܝܢܐ ܠܗ، ܡܝܩܪܝܢܐ ܠܗ، ܡܫܒܚܝܢܐ ܠܗ ܥܠ ܟܢܘܛܪ ܐܪܟܐ ܘܐܬܪܘ. ܟܢܝܫܘܝܬ ܘܓܘܢܘܝܬ. ܬܘܕܝ، ܠܐ ܡܦܪܓܘܢܐ ܟܠܗ ܬܘܕܝ ܠܘܟ ܣܬܐ. ܬܘܕܝ ܣܓܝ ܡܠܦܘܢܘ. ܘܠܬܚܪܙܬܘ ܚܪܝܬܘ ܦܘܫܘܢ ܒܫܠܘܡܘ ܡܝ ܡܕܝܬ. ܐܝ.